መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለትና። ምን እሊ እንደ እትሌኮ እግል ዮም ምሴት ዱሉይ ለሀለ አክባር ትግሬት እግል እቀድምኩም ቱ። ከሰልፍ ለዐበይ አርእስ ለአክባር። ኤርትሪን ስካን ኢጣልያ መሀረጃኖም ሰርገለው። ሳምን ርያደት ውዛረት ድፋዕ ቅያደት ምግብ ተመት። መርከዝ ተእሂል ሻሎት መዲነት ከረን ዶር ሰኒ ቀድም ክም ሀላ ሸረሐ። እት ሱዳን እግል ሰለስ ዋሬሕ ዋዲ ለሀላ ደግሽ ዝያድ 1100 አንፋር ክም ሞተው እቱ ተቃሪር መነዘመት መጅልስ ቅራን አትአመራ። ቻይና ምስል አፍሪቃ እትፋቅየት ብዙሕ ክምሰል ፈረመት ተአመራ። እት ብሪጣንያ ዝያድ 170,000 ሸቃላ ክደማት ዓፍየት ሽቁል ክምሰል ጋረፈው ሸረሐ። እት ተፋሲሉ እግል ንትዐዴ፣ መህረጃን ኤሪትሪን ስካን ኢጣልያ ምስትንክር ሄራር ሰባተት ሐንቴላ ትብል ስቅራት፣ ዲብ ዮም 1 ወ2 ጁላይ ዲብ መዲነት ሚላኖ እብ ንያረት ሰርገላ። እታ ሕካም ስስ አቃሊም ለሻረከው እቱ፣ እብ ሓክም አቅሊም ምግብ አሰይድ ፍሳዬ ሀይሌ ረስሚ ለትከሰተ፣ ምን ኩለን መዴን ኢጣልያ ወብዕድ ድወል አውሮባ ክምሰልሁመ ዐዘመት ለገብአት እግሎም ኢጣልይን ሓድራም ዐለው። ሰፊር ኤሪትርያ ዲብ ኢጣልያ አሰይድ ፍስሐጼን ጴጥሮስ፣ ተርጀመት ወተእሪክ መህረጃን እት መደት ንዳል ወሐኮሁ እት አስመዐ ከሊመት፣ ውሕደት ኤሪትርይን ዲብ ወጠኖም፣ አመሮት ንዳል ኤሪትርያ፣ አመሮት ውላድ ካርጅ እብ ክሱስ ተእሪክ ወዓዳት ኤሪትርያ፣ ክምሰልሁመ ወሪስ ወሕሽሞታት ወጠን ወሰውረት መህረጃናትና ዶር ክምሰል ዐለ እግሉ ሸርሐ። ሕካም አቃሊም እግል መሽተረከት እተ ወደው እጅትማዕ፣ ተዕቢያት በርናምጃት ዐማር ወመዳፍዐት፣ ክምሰልሁመ ዶር እት ካርጅ ለህለው መዋጥኒን ዲብ መዳፍዐት ወናይለ መጽእ በርናምጃት ተውዴሕ ፋዬሕ ሀበው። እምበል እሊ፣ አሰይድ አሕመድ ኢማም ዲበ ዲያስፖራ ለህለው መዋጥኒን መሻረከቶም እት በርናምጃት ወጠን እግል ወቀሎት፣ አትሐዘዮት ሐብሬ ሳፍየት ለትከስስ ፋዬሕ ሸሬሕ እግል መሽተርከት ሀባ። ዲብ ናይ ዮም ዓመት መህረጃን ኤሪትሪን ስካን ኢጣልያ፣ ተእሪክ መህረጃን ለከስስ መዕረድ፣ ዔፈ ግርመት፣ ወራታት ርያደት፣ በርናምጃት ፋግዖት እጀኒት፣ ክምሰልሁመ ወራታት ፈን ለከምክም ቀርብ እት ሀላ፣ ምን ኤሪትርያ ለጌሰት ፍርቀት ዓዳት ሄኒ እግለ መሽተርከት አትፋግዐት። እት ደንጎባ ዲብ ጅግራ ለተዐወተው ጃኢዘት ከበተው። ምዳፍዐት ሰላም ወዐማር ሐንቴላ ትብል ስቅራት፣ እግል መደት 10 ሳምን ለአተላሌ ሳምን ርያደት ቅያደት ምግብ ዮም 30 ጁን ዲብ መዲነት ደቀምሐሬ እብ ረስሚ ተመት። እት ካቲማላ በርናምጅ፣ ቃኢድ ሀይአት አርካን ውዛረት ድፋዕ ጀነራል ፊሊጶስ ወልደየሃንስ፣ ቃኢድ ቅያደት ምግብ ብርጋደር ጀነራል ተክለ ክፍላይ፣ ቃኢድ መካናይዝ ብርጋደር ጀነራል ተክኤ ርእሶም፣ መስኡል ሐብሬ ወተዕቢያት ውዛረት ድፋዕ ኮሎኔል ሰለሙን ስዩም፣ ክምሰልሁመ ሀይአት አርካን ቅዋት በሐር ኮሎኔል መልአከ ተክለማርያም ለልትረከቦ ዲቦም ውቁላም ቅያደት ዴሽ ሓድራም ዐለው። መስኡል ሐብሬ ወተዕቢያት ቅያደት ምግብ ካፒተን ዘርኤ አጽብሃ እት አስመዐ ከሊመት፣ ለእግል 11 ኢነቱ ገብእ ለሀላ ወራታት ርያደት ዮም ዓመት እግል ሰልፍ መረት እብ ዔፈ ዓዳት ጋምል ክም ዐለ እንደ አሸራ፣ እግል ሰርገሎትላ ጅግራ ለሸቀው አንፋርላ ጀሀት ወብዕዳም ሄነ ሐመዳ። እታ ጅግራ ዲብ ርያደት 1199 ውላድ ወአዋልድ ዲብ ወራታት ርያደት ዲብ ሻርኮ፣ እት ወራታት ዓዳት ሄኒ 295 አንፋር ሹሩካም ዐለው። እት ደንጎባ ፈሪቅ ዖበል ምን ኩለን ለሔሰ እንደ ገብአ፣ ስርጉል 2023 እንደ ገብአ ካስ ዐባይ ከበተ። እት ፍንጌ ዴሽ ለትገብእ ጅግራ ምን ርያደት ወኬን ዲብ አተረዶት ሸባባት ለቡቱ ዶር ቀሊል ሰበት ኢኮን፣ እት ፍንጌ ውሕዳት ወወጠንያይ በርናምጅ እግል ትስበቅ ክምሰል ወጅብ እተ መናሰበት ሸረሐ። እብ ሸባባት ለትትመቃራሕ ዲብ መዲነት ከረን ለህሌት መርከዝ ተእሂል ሻልወት ካፊ ዘበናይ አላት ወጣቀት ሰበት ረከባ፣ እተ ዐደድ ወነውዕየት ተእሂል ዐቦት ሰጅል ክምሰል ህሌት ሸረሐ። መመቅርሐይ ሹቁልና ለመርከዝ ሻብ መርሀዊ ዘርአይ ምስል ኤሬና እታ ወደያ መቃበለት፣ መሕበር እግል አፍረዮት ወዓበዮት መቅደረት ሸባባት እግል ወቀሎ ጅህድ ወዴ ክም ሀላ እንደ አሸራ፣ እተ መርከዝ እምበል ሰላዲ ሕድት ለልትሄብ ተእሂል ክፋል ናዩ ክምሰልቱ ሐበራ። ለሀደፍ ደረጀት ለቡ ተእሂል እግል ዐቀቦ ሰበቱ ሸባባት ኬስበት ናዩ እግል እግቡእ እንደ ቤላ፣ እተ ሐልፈያ ስስ ሰነት ዝያድ 52 ምን ምእት አንሳት ለልትረከቦ ዲቦም 1400 ደረሳ፣ ሸቃለ ሕኩመት ወአንፋር ዴሽ እብ ለትፈናተ ተእሂላት ክምሰል አድሐራ አትአመራ። ለመርከዝ ቀደም እላ እት አርበዕ ተእሂላት ሌጠ ሕዱድ ለዐለ ደርስ፣ እትሊ ወክድ እሊ ተኪል ጣቀት፣ አስነዮት ኮምፒተር ወኔትዎርክ፣ መዲድ ኤሌክትሮኒክስ፣ አስነዮት ሞባይል፣ አካውንቲንግ፣ ስወር ቪድዮ ወናሽፍ፣ ግራፊክስ፣ ቪድዮ ኤዲቲንግ፣ ኮምፒተር ቴክኖሎጂ፣ ዌብሳይት፣ ሀገጊት እንግሊዝ ወዐረብ ለከምክም 14 ምህነት ክምሰል ለህይብ ሐበራ። ሻብ መርሀዊ ዲብ ደንጎባ መርከዝ ተእሂል ሻሎት እብ ነውዕየት ወብዝሔ ተእሂል ምህነት ወሰኮት ክምሰልሁመ ታብዖት አብካት ሸቁል ናይላ ደርሰው አንፋር ናለ መጽእ በርናምጁ ክምሰልቱ አፍሀማ። እት መርከዝ ሸትል ሼኸ እያም ምዴርየት ዐዲ ኳላ ዲብ ሒን ከረም ለልሸተል 130,000 እትክል ዱሉይ ክም ሀላ ተሐበራ። መስኡል ዐቂብ ዕጨይ ወንዋይ ከደን አሰይድ ተክለ ማርያም ሀይለ እተ ሀበያ ሐብሬ፣ ለዱሉይ ለሀላ ሸትል ቀላሚጦስ፣ ጎምሮ፣ ዓላ፣ ቅንጤብ፣ ሸዊት ሐጋይ፣ ክስረ፣ ኒም፣ ሞቄዕ ወብዕድ ክምክም ክም ዐላ እንዴ ሐበራ፣ እብ ፊራር ዐማር ከረም ዲብ ጋድሞታት ክምሰሉማ ዲብ አካናት ዕባደት እብ ብሕተ ወግዋረ ክምሰል ልሸተል ሸርሐ። ዲብ ሰነት 2022 ለሸተላ ሸትል 80 ምን ምእት ክምሰል ሰና እንዴ አሸረ፣ እለ አዜ ሽቱል ለሀላ እትክል መራዐየት ወመራቀበት ትርድት እግል ትግበእ እቱ ትፋና። መመቅርሐ ሽቁል ለመርከዝ አሰይድ ተስፋይ ፍሰሀ እብ ጀህቱ፣ ለመርከዝ እብ ዕልብ ወነውዕየት ለሔሳ ሸትል ዱሉይ እቱ ክም ሀላ እንዴ ሸርሐ፣ መቅደረት አዳም ወንዋይ ክምሰል ለርሄ አትፋቀዳ። እት ምዴርየት ጋላ ነፍሒ እዳረት ደዋይሕ ዳዕሮ ጳውሎስ ክምሰሉማ ምዴርየት ማይ ምነ ፊራሮ ዐቂብ ማይ ወትርበት ልሰርገል ሀላ። መስኡል መክተብ ሐርስ ምዴርየት ጋላ ነፍሒ አሰይድ ሀብተ ማርያም አመናይ ለበርናምጅ ምን ዮም 5 ጁን እንደ አስተብዳ ሸቅዎ ለህለው ወራታት አሸራት አኬብ ዕጨይ ወትርበት ክምሰሉማ ክርዓት መሸርሸር ትርበት ለከምክም ክምሰልቱ ሐበራ። ለሽቁል ታብዕ ለሀላ በዓል መቅደረት ዐቂብ ማይ ወትርበት አሰይድ ስምኦን በርሀ እብ ጀህቱ፣ ዲብ ክል አምዕል ዝያድ 200 ስካን እት ልትፈረሮ፣ ዲብ ቃበት 21 አምዕል ዝያድ 2000 መትር ኪዩብ አክረት እብ እመን ክምሰል ሸቀው ሐበራ። መስኡል እዳረት ደዋይሕ ዳዕሮ ጳውሎስ አሰይድ ፍጹም አርአያ ወመሽተርከት እብ ጀህቶም፣ መንፈዐት ናይላ ልሸቄ ለሀላ በርናምጃት እንደ አሸረው እብ ለትወቀለት ደረጀት ክምሰል ለአተላልወ ሐበረው። እት ምዴርየት ማይ ምነ ሄኒ፣ እብ መራዐየት ሰብ መቅደረት ሐርስ ገብእ ለሀላ ወራታት ፊራሮ፣ መዲት ትርበት ሐርስ፣ አሽረዐት ወክረት ክምሰሉመ አስነዮት አግቡይ ክምሰል ከምክም መስኡላ መክተብ አሰይድ ያሬድ ሀብተገርጊሽ አትአመረ። አስክ እላ ዝያድ 140 ሄክታር አሽረዐት ወክረት ሽቁይ ክም ሀላ ዝያድ 2 ኪሎ ሜትር አግቡይ ረድምየት ክምሰል ሰነ ወደሐ። እሊ ክእነ ዲብ ሀላ ዲብ ሐዲሽ ዐዲ እዳረት ደዋይሕ ብድሬ ማርያም፣ ዲብ ዮም 18 ጁን ዘልመት ዝላም ዐገብ ዲብ ንዋይ ወአብያት ደማር ክምሰል አጅሬት እንዴ አከረት ለበጽሐተነ ሐብሬ አትአመረት። እብ አሳስ ለሐብሬ 11 አብያት ለትደመር ዲብ ሀላ፣ 18 ምን ንዋይ ወዕጨይ እብ ውሒዝ ክምሰል ገላ ተአመረ። ነፈር ሸሪከት ሐዳደት ወነጃረት ሰምበል ገዲም ምናድል አስገዴ ገብረ መስቀል ወልደ አምላክ ዮም 1 ወሬሕ 7 ዲብ 83 ምን ዕምሩ አስተሽሀደ። እት ወሬሕ 1 ሰነት 1975 ዲብ ዴሽ ሸዕቢ ተሕሪር ኤሪትርያ ለትሓበረ ምናድል አስገዴ፣ ዲብ መደት ንዳል ዲብ ዴሽ ሐርብ ሐቆ ሕርየት ሄኒ ዲብ ፖሊስ ኤሪትርያ ክምሰሉመ ሸሪከት ሐዳደት ወነጃረት ሰምበል እንዴ ነዘመ፣ እግል ሸዕቡ ወወጠኑ እብ መሰባል ለካድመ ምሒርባይ ቱ። ምናድል አስገዴ ገብረ መስቀል በዐል ፈረዕ ወሐምስ ጅናቱ። ዐደት ቀብሩ ሄኒ ዮም 2 ወሬሕ 7 ዲብ መቅበረት ሹሀዳእ አስመረ ገብአት። ሸሪከት ሐዳደት ወነጃረት ሰምበል እብ እስትሽሃድ ምናድል አስገዴ ገብረ መስቀል ለሰመዐ ሐዘን ዲብ ሸሬሕ፣ እግል ዓኢላቱ፣ ናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ሐቆለ መትዐደይት አክባር ካርጅ። እት ፍንጌ ዴሽ ሕኩመት ሱዳን ወዴሽ ሻፍገት ረድኤት ሱዳን በህለት ዳዕመ ሰሬዕ፣ ሳልሳይ ወርሑ ጻብጥ ለሀላ ደግሽ እስክ እላ ዝያድ 1100 አንፋር ክምሰል ሞተው ተቃሪር መነዘመት ምጅልስ ቅራን ሸርሐ። ዲብ ፍንጌ ክልኢቶም ጀሃት ገብእ ለዐለት እትፋቅየት አብጠሮት ዛብጥ ብዙሕ እንዴ ኢትወዴ ክምሰል ከየደት ልትአመር። እብሊ ህኒ መሻክል መዋጥኒን፣ አምን ወእቅትሳድ ዲብ ልትከይለብ መጽእ ክም ሀላ ናይ ቅሩብ መተቅብለት ሸርሖ። እትለ ሳምን እላ ዲባ ገብእ ለዐላ ሳልሳይ እቅትሳድ ወተጃረት ኤክስፖ ቻይና ወአፍሪቃ ዝያድ 10 ቢልዮን ዶላር ለልትወገም እትፋቅየት እቅትሳድ ክምሰል ፈረመያ ሸረሐ። እትላ እግል አርበዕ ዮም ዲብ መዲነት ፖንግሽ ለገብአት ወዲብ ዮም 2 ጁላይ ለተመት ኤክስፖ ዝያድ ሰብዐ መሻርዕ ዐማር ክምሰል ፈረመ ተአመረ። ለእትፋቅያት ዕላቀት እቅትሳድ ወተጃረት ቻይና ወአፍሪቃ ዝያድ ለለአተርድ ክምሰልቱ ሰብ መቅደረት ናይለ መጃል ለአሽሮ። ዕልብ ቤጽሐት ናይለ እቅትሳድ ኤክስፖ አምኣት አላፍ ክምሰል ዐለ ተአመረ። ቻይና እግል አፍሪቃ አወለይት ናይ ተጃረት በዐል ሽርከታ ወራብዓይት ዔማት ፊራሮሃ ክምሰልታ ተቃሪር ለሐብሮ። ዲብ ሰነት 2022 ዲብ ፍንጌ ቻይና ወአፍሪቃ ዝያድ 280 ቢልዮን ዶላር ለልትወገም መትባዳል ክምሰል ገብአ ልትሐበር። እት ብሪጣንያ ዲብ ሐልፈት ሰነት ዝያድ 170,000 ሸቃላ ክደማት ዓፍየት ሸቅል ክምሰል አትካረመው ተቃሪር ሐበረው። ለሸቃላ አርደት አጥፈዎት ናይላ ሸቁል ሰበት ኢረክበው ለምስዳር እግል ልንስኦ ክምሰል ቀሰበው ሸረሐ። ህቶም ለቀደመዎ ሰኣል ውሱክ መህየት ወብዕድ በሊስ ሰበት ኢረክባ ዲብ ሸቁል ክምሰል ኢለቀብሎ ተአመረው። ሸቃላ ክደማት ዓፍየት ብሪጣንያ ማህየቶም ምስላ እተ ደውለት ሱዱፍ ለሀላ ቃላ እግል ልትመጣወር ሰበት ኢቀድራ፣ ናይ 5 ምን ምእት ውሱክ ማህየት ጠልቦ ክምሰል ዐለው ለሐብሮ። እተ ደውለት እብ ፍንቲት ዲብ ዐውል ነብራ ወጃዝ ክምሰልሁመ ብዕድ አሳስያይ ጠለባት አርወሐት ድወል፣ ዐፍወን፣ ዲብ ብዕድ ጠለባት ብዙሕ ዐውል ክምሰል ወሰካ ወዲብ ሸዕብ ሄኒ ጨቀጥ ካልቅ ክም ሀላ ልትሐበር። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እንሳራሕ ምንኩም፣ አግደ አርእስ አክባር እብ ድግማን። ኤሪትርይን ስካን ኢጣልያ መህረጃኖም ሰርገለው። ሳምን ርያደት ውዛረት ድፋዕ ቅያደት ምግብ ተመት። መርከዝ ተእሂል ሻሎት መዲነት ከረን ዶር ሰኒ ቀድም ክም ሀላ ሸረሐ። እት ሱዳን እግል ሰለስ ወሬሕ ዋዲ ለሀላ ደግሽ ዝያድ 1100 መዋጥኒን ክምሰል ቀተለው ተቃሪር ለሐብሮ። ቻይና ምስል ድወል አፍሪቃ እትፋቅያት ብዙሕ ክምሰል ፈረመት አትአመረት። እት ብሪጣንያ ዝያድ 170,000 ሸቃላ ክደማት ዓፍየት ሽቁል ክምሰል ጋረፈው ሐበረው። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀለ። ምስለ ተለ በርናምጅ ምሴት ኬር።